नमस्कार। सो देयर वाज ए प्रोवर्ब कहावत थिला जे बाघ मरीगले ମଧ୍ୟ ସେ ଘାସ ଖାଇବ ନାହିଁ। ସो ଆମେ ହେଲେ ବାଘ, ତ ମୁଁ ସେଇ ସବୁ ସମ୍ମାନୀୟ ବାଘମାନଙ୍କୁ ନମସ୍କାର କରିବାକୁ ଚାହୁଁଛି। ମୁଁ ତାଙ୍କୁ ବାଘର ପୋଜିସନରେ ରଖିବା ସହିତ ମୁଁ ଗୋଟେ କଥା କହିବାକୁ ଚାହୁଁଛି ଯେ ବାଘ ମରିଗଲେ ମଧ୍ୟ ସେ ଘାସ ଖାଇବ ନାହିଁ। ଏହି ପ୍ରଭାବଟା ମଣିଷ ପାଇଁ ପ୍ରଯୁଜ୍ୟ କି ନାହିଁ ସେ ଉପରେ ଆମେ ଆଲୋଚନା କରିବା। ଯେ ମଣିଷ କାହିଁକି ଜଣେ ମଣିଷ, ତାର ଇଣ୍ଟେଲିଜେନ୍ସ ପାଇଁ ମଣିଷ, ତାକୁ ବୁଦ୍ଧି ବିବେକ ଅଛି, ତା ପାଖରେ ବୁଦ୍ଧି ଅଛି, ତା ପାଖରେ ଇଣ୍ଟେଲିଜେନ୍ସ ଅଛି, ସେଥିପାଇଁ ସେ ମଣିଷ। ସେ ଯଦି କହିବ ଯେ ମୁଁ ବାଘ ହେବି, ମୁଁ ବାଘ ଭଳିଆ କମ୍ପ୍ରମାଇଜ କରିବିନି, ମୁଁ ବାଘ ସେଥିପାଇଁ ମୁଁ ଘାସ ଖାଇବିନି, ସେଇଟା ତାର ଆନ୍ସର ହେଲାନି। କାହିଁକି ନା ଏଟା ତାର ଆନ୍ସର ନୁହେଁ ଯେ ବାଘ ମଣିଷ ସାଙ୍ଗରେ କମ୍ପାରିବଲ୍ ବା ମଣିଷ ବାଘ ସାଙ୍ଗରେ କମ୍ପାରେବଲ୍। ସୋ ସେ ପ୍ରୋଭାବଟା କହିକି ବହୁତ ଗୁଡ଼ା ମନରେ ଗୋଟେ ଧାରଣା पैदा କରିଦିଆ ହେଇଥାଏ ଯେ ମଣିଷ ଇଜ୍ ନଟ୍ ଫ୍ଲେକ୍ସିବଲ୍। ୟା ମାନେ ହେଲା ଯେ ମଣିଷ ଫ୍ଲେକ୍ସିବଲ୍ ନୁହେଁ, ନଈ କ'ଣ ଭାଙ୍ଗିଯିବି ପଛେ ନଈ ବି ନାହିଁ। ଏଇସବୁ କଥା ବହୁତ କୁହା ହେଇଥାଏ। ବହୁତ କଥା ମାନେ କିଏ କହିଥାନ୍ତି ସେଟାକୁ ଆନାଲିସିସ୍ ଆପଣ କରିବେ ସାଇଲେଣ୍ଟଲି ବସିକି ଯେ ସେଟା ଆକ୍ଚୁଆଲି ଆପଣଙ୍କ ମନର କଥା ନୁହେଁ, ସେଟା ଆଉ କାହାର ମନର କଥା। ସେଇ ଲୋକମାନେ ଯେଉଁମାନେ ନିଜକୁ ବାଘ ଭାବନ୍ତି, ମଣିଷ ନୁହନ୍ତି ବାଘ, ଏଇ କଥାଟା ଯେତେବେଳେ ଆସେ ସେମାନେ ନିଜକୁ ବାଘ ସାଙ୍ଗରେ ନିଜକୁ କମ୍ପେୟାର କରନ୍ତି। ତେଣୁ ମଣିଷ ତ କେବେ ବାଘ ହେଇପାରିବନି ବା ବାଘ କେବେ ମଣିଷ ହେଇପାରିବନି, ଏଇଟା ଆମେ କ୍ଲିଅର ହେବା ଉଚିତ। ସେଥିପାଇଁ ଆମେ ଯଦି ମଣିଷ ହେଇକି ରହିଥିବା ତାହେଲେ କ'ଣ ହେବ ନା ଆମ ଇଣ୍ଟେଲିଜେନ୍ସ କାମ କରିବ। ଯେତେବେଳେ ସମୟ ବା ଅସମୟ ଅନୁସାରେ ମଣିଷ ନିଜକୁ କେମିତି ପରବର୍ତ୍ତୀ ଷ୍ଟେପକୁ ଆଗେଇକି ନେଇପାରିବ, ଗୋଟେ ହୋପ୍ ସହିତ ବଞ୍ଚିପାରିବ। ହୋପ୍ ଅଛି, ହୋପ୍ ଅଲୱେଜ୍ ଦେୟାର, କାହିଁକିନା ଭଗବାନ ଜନ୍ମ ଦେଇଛନ୍ତି, ସେ ଗୋଟେ ବଞ୍ଚିବାର ଗୋଟେ ରାହା ବି ଦେଖାଇଥାନ୍ତି। ଏଇଲା ଏମିତି ଦେଖାଯାଉଛି ଏଇ ଡ୍ୟୁରିଂ ଦିସ୍ ସିଚୁଏସନ୍ ଅଫ୍ କୋଭିଡ-19 ସିଚୁଏସନରେ ଯେ ବଞ୍ଚିବାର ହୋପ୍ ହଜିଯାଇଛି ବହୁତ ଲୋକଙ୍କ ପାଇଁ। ୟେସ୍, ସେଟା ହେଉଛି ଏଥିପାଇଁ ଯେ ଇଣ୍ଟେଲିଜେନ୍ସର ଅଭାବରେ। ଦେଖନ୍ତୁ, ମୁଁ କହୁନି କେହି ଅମର ନା ମୁଁ ଅମର, ତେଣୁ କୌଣସି ସମୟରେ ଏଇଟା ଗୋଟେ ଆକ୍ସିଡେଣ୍ଟ ହେଇପାରେ। କୋଭିଡ-19 ସାଙ୍ଗରେ ଆମର ଭେଟଟା ଗୋଟେ ଆକ୍ସିଡେଣ୍ଟ ହେଇପାରେ। ଆଉ ଆକ୍ସିଡେଣ୍ଟରେ ଏମିତି ବାଇକ୍ ଚଲେଇଲା ବେଳେ ବି ଆକ୍ସିଡେଣ୍ଟ ହେଇପାରେ, ମଣିଷ ମରିପାରେ ବା ତା ହାତ ଗୋଡ଼ ଭାଙ୍ଗିପାରେ। ସେମିତି କୋଭିଡ-19 ସାଙ୍ଗରେ ଯଦି ଆପଣଙ୍କର ସାମ୍ନାସାମ୍ନି ହେଇଗଲା ତାହେଲେ ଆପଣ ଗୋଟେ ଡିଜାଷ୍ଟରକୁ ଆପଣ ସାମ୍ନା କରିପାରନ୍ତି, ଦେହ ଖରାପ ହେଇପାରେ, ଆପଣ ସଫର କରିପାରନ୍ତି। ଆଉ କେଉଁଠି ସେଇଟା ଏକ୍ସଟ୍ରିମ୍ ହେଇଯାଇଥିଲେ ସେଟା ଜଣଙ୍କର ମତ ବି ହେଇପାରେ। ତେଣୁ କିଛି କଥା ମିଛ ନୁହେଁ, ସବୁ କଥା ତା ଜାଗାରେ କରେକ୍ଟ। ଗଭର୍ଣ୍ଣମେଣ୍ଟ ବି ଚେଷ୍ଟା କରୁଛି ରିକଭର, ମାନେ କିଛି ଲୋକଙ୍କୁ ସେଭ୍ କରି ନେବା ପାଇଁ। ଏଟା ଗୋଟେ ଡେଫିନେଟଲି ଇଟ୍ ଇଜ୍ ଏ ଘଡ଼ିସନ୍ଧି ମୁହୂର୍ତ୍ତ। ତେଣୁ ଘଡ଼ିସନ୍ଧି ମୁହୂର୍ତ୍ତରେ ହୋପ୍ ଛାଡ଼ିବାର ନାହିଁ। ଆଉ ହୋପ୍ ନ ଛାଡ଼ିବା ସହିତ ନିଜକୁ ମଣିଷ ହିସାବରେ ନିଜକୁ ରିଏଲାଇଜ୍ କରିବା ଦରକାର। ଯଦି ସେ ଜଣେ ମଣିଷ, ତା ପାଖରେ ହୋପ୍ସ ଅଛି, ତା ପାଖରେ ପସିବିଲିଟି ଅଛି, କାହିଁକିନା ତା ପାଖରେ ବ୍ରେନ୍ ମାନେ ବ୍ଲକ୍ ହେଇଯିବା ଦରକାର ନାହିଁ, ବ୍ରେନ୍ ଫଙ୍କସନ୍ଟା ଚାଲିଥିବା ଦରକାର, ଫଳରେ ସଲ୍ୟୁସନ୍ସ ମିଳିବ। ବ୍ରେନ୍ ଯଦି କୁଲ୍ ରହିବ, ଆପଣ ଯଦି ସ୍ଥିର ରହିବେ, ତାହେଲେ ନିଶ୍ଚୟ କିଛି ନା କିଛି ସଲ୍ୟୁସନ୍ ଆପଣଙ୍କୁ ମିଳିଯିବ। ଆପଣ ନିଜର ଜୀବନଧାରାକୁ ପୁଣି ଥରେ ଆଗକୁ ବଢ଼େଇକି ନେଇପାରିବେ। ସେଥିପାଇଁ ମୋ କହିବା କଥା ଯେ ମଣିଷ ସ୍ତରରେ ରହୁ, ସିଏ ନିଜକୁ ବାଘ ନ ଭାବୁ। ଆଗରୁ କେଉଁଠୁ ଯଦି ଆପଣଙ୍କ ପ୍ରଭାବ ସେ କାନରେ ପଡ଼ିଛି, ସେଗୁଡ଼ାକ ସବୁ ମାରନ୍ତୁ ଗୋଲି, ସେଗୁଡ଼ାରେ କିଛି ମୂଲ୍ୟ ନାହିଁ। ମଣିଷ ଇଜ୍ ଏ ଇଣ୍ଟେଲିଜେଣ୍ଟ କ୍ରିଏସନ୍, ହି ଇଜ୍ ନଟ୍ କାଇଣ୍ଡ ୱାଇଲ୍ଡ ଆନିମାଲ, କାଇଣ୍ଡ ଟାଇଗର, ବାଘ। ତେଣୁ ସେ ବାଘ ମନୋଭାବଟା ମନରୁ ବାହାରି ଯାଉ, ସେଇଟା ହେଉଛି ଆଜି ମୁଁ କହିବାକୁ ଚାହୁଁଛି। ତାହେଲେ ଯଦି ଆପଣ ମଣିଷ ହେଇକି ରହିବେ, ଆପଣଙ୍କୁ ଭଗବାନ ବ୍ରେନ୍ ଦେଇଛନ୍ତି, ସୋଚ ଶକ୍ତି ଦେଇଛନ୍ତି, ଆପଣ ଭାବିପାରିବେ, କିଛି ନା କିଛି ଗୋଟେ ସଲ୍ୟୁସନ୍ କାଢ଼ିବେ। ଗୋଟେ ନହେଲେ 10ଟା ସଲ୍ୟୁସନ୍ ହେଇପାରିବ। ଓକେ, 10ଟା ସଲ୍ୟୁସନ୍ ବି ଆପଣଙ୍କୁ ଆସିପାରିବ। ଆପଣ ଆପଣଙ୍କ ହିସାବରେ ଚୁଜ୍ କରିପାରିବେ
जे एटा नहले सेटा करिवि सेटा नहले सेटा करिवि सेटा नहले सेटा करिवि सो एक्सपेरिमेंट आपण करि परिबे निजको एक्जिस्ट रखिबा पई आपण कोनोसी पंथा को आपणै परिबे वर्तमान जीविका उपरे प्रॉब्लम हेछि जीवन उपरे थ्रेट अछि बट जीविका उपरे प्रॉब्लम हेछि सेटा को सामना करिबा पई तार सॉल्यूशन काढिबा पई आपण को मनुष्य हे कि रहबार अछि ना कि बाघ हबार इच्छा अछि सो आपण चैलेंज को सामना करंतु with a flexible mind with a creative mind with a fusion kind of mind आपण जेमति कि मल्टीपल जिंस को आपण चिंता करि परिबे आलोचना करंतु हजार हजार लोक अछंती आपण को फ्रेंड सर्कल रे लोकन को संगे ओपन अप हुअंतु कथा हुअंतु समस्त को संगे काहे काहे गोटे आइडिया आपण को काम रे आस पारे आपण को आइडिया आ काहा काम रे आस पारे सो सेमति बहुत सॉल्यूशन अछि बहुत कथा अछि जदि मनुष्य निजको बाउंस भलिया खड़ा भाबीबनी से फ्लेक्सिबल भाबीबो काउरी काठी हबार नहीं आमे हेले ह्यूमन बीइंग्स आम पाखरे ब्रेन अच्छी माइंड अच्छी थिंकिंग कैपेसिटी अच्छी फ्लेक्सिबिलिटी बहुत एसेंशियल फॉर अ ह्यूमन बीइंग एंड आगो को हो पछो को सेटा बिफोर एटा दरकार थिला आजी सिचुएशन पड़ी बोली आपन को बाघरू मनीष हवा को पड़चंते से कथा भी भाबिबा छाड़ी दियंतु आपण केबे भी बाघ नथिले आपण सेतेबेले भी मनीष थिले एबे भी मनीष अछंती आगो को भी मनीष ही केमती रहिबे सेटार प्रक्रिया हमको चिंता करिवार अछि ना कि बाघ माइंडसेट क्लीन करबा पई मु चाहूची मनीष जदी माइंड जदी ओपन रिसीविंग कैपेसिटी रे रहिबो फ्लेक्सिबल रहिबो आपण जदी ओपन रखिबे माइंड टाकू सेई माने स्ट्रिक्टनेस यू आर स्टक टू समबडी किसी कथा को आपण चिपकी जाइछंती सेई जिंस गुडा को छाड़ी की वर्तमान फ्लेक्सिबिलिटी को आपणैबा एवं हजार हजार फ्रेंड्स अछंती आपनकर से फेसबुक भी हो सोशल मीडिया हो जनरल हो बिना फेसबुक रे भी एनीबडी कैन हेल्प एनी वन सो आपण हेल्प नियंतु आ हेल्प करंतु दीटा जक जिंस मनीष ही करि परिबो ना कि एनिमल्स माने करि परिबे ओके सो मु भाबुची एथु आपण किसी उपाय पाइबे किसी माइंड रो रास्ता खोलिबो आपण को दिमाग रो बत्ती जलिबो दिमाग खोलिबो ओपन हबो एवं आमे निजको किसी गोटे सॉल्यूशन दिगो खोजी कि काढी परिबा मु भी खोजुची आपण भी खोजंतु मते किछि मिलिछि आपण को मिलिबो ओके सो आपण निश्चय मन को ओपन रखंतु बी वेरी फ्लेक्सिबल थैंकफुल टू गॉड क्रिएटर सी हमको टास्कटा देइछंती आज का दिन रे जो जिनसोडा चैलेंजेस देइछंती से चैलेंजेस को एक्सेप्ट करी आगो को बढ़िबा पई ताकटो जी साहस मागंतु जी आपन को चैलेंज देइछि तारेटो साहस मागंतु ताठो बुद्धि मागंतु ताठो सॉल्यूशन मागंतु बसंत मेडिटेशन करंतु बहुत कथा आसीबो मन रे भलो भलो कथा आसीबो डेफिनेटली भलो कथा आसीबो आपण जदी न्यूट्रल हे परिबे जदी पुराना बिलीव्स को जेते जल्दी छाड़ी परिबे पुराना बिलीफ सिस्टम को जदी आपण जेते जल्दी चेंज करि परिबे फ्लेक्सिबल करि परिबे ताहले निश्चय सॉल्यूशन मिलि जिवो ओके थैंक यू सो मच।